ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܘܛܝܒܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ. ܓܘ ܕܐܘܐ ܪܡܫܐ ܕܦܝܫܐ ܝܘܚ ܠܐܟܐ ܕܝܠܗ ܚܕܒܫܒܐ ܕܬܠܬܐ ܕܩܘܕܫ ܥܕܬܐ، ܘܗܠܐ ܥܕܬܐ ܝܠܗ ܓܘ ܙܒܢܐ ܘܫܒܘܥܐ ܕܩܘܕܫ ܥܕܬܐ، ܫܒܘܚܐ ܝܘܚ ܟܠ ܥܕܢܐ ܠܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܕܝܗܒܐ ܝܠܗ ܩܐ ܕܝܢ ܚܝ̈ܐ، ܘܝܗܒܐ ܝܠܗ ܩܐ ܕܝܢ ܐܝܐ ܛܝܒܘܬܐ ܕܦܓܪܗ ܘܕܡܗ ܩܕܝܫܐ ܫܩܠܚ ܠܗ ܩܐ ܒܘܬ ܫܒܩܬܐ ܕܚܛܝ̈ܬܢ. ܐܘܢܓܠܝܘܢ ܡܘܚܒ̈ܝ ܕܐܕܝܘܡ ܫܡܥ ܠܢ ܟܠܢ ܘܩܪܐ ܠܢ، ܝܗܘܐ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܕ2، ܡܢ ܓܪܓܐ ܝܢ ܡܢܝܢܐ 12 ܗܠ 23. ܡܕܟܘܪܐ ܝܠܗ ܐܗܐ ܐܘܢܓܠܣܛܐ ܩܕ ܡܪܢ ܝܫܘܥ ܡܫܝܚܐ ܨܠܐ ܠܗ ܠܟܦܪܢܚܘܡ، ܗܘܐ ܠܗ ܚܕܟܡܐ ܝܘܡܢ̈ܐ ܬܡܐ، ܗܘ ܘܝܡܗ ܘܐܚܘܢܘ̈ܬܗ ܘܬܠܡܝ̈ܕܐ. ܥܕܢܐ ܕܩܘܪܒܢ ܠܗ ܥܐܕܐ ܕܦܨܚܐ، ܨܠܐ ܠܗ ܠܐܘܪܫܠܡ، ܥܒܝܪܗ ܠܗܝܟܠܐ ܕܐܠܗܐ ܘܚܘܪܙܦ ܠܗ، ܝܢ ܡܘܚܕܪܗ ܙܘܙ̈ܐ ܘܐܢܝ ܡܝܙܘ̈ܬܐ ܕܐܢܝ ܨܪ̈ܦܐ، ܕܐܢܝ ܕܡܫܚܠܦܢ̈ܐ ܙܘܙ̈ܐ، ܚܘܪܙܦ ܠܗ ܘܡܛܘܪܨ ܠܗ ܚܕ ܩܡܟܝ ܡܢ ܚܒܠܐ ܘܛܪܕ ܠܗ ܠܟܠܗ ܬܘܪ̈ܐ ܘܥܪ̈ܒܐ ܕܝܗܘܘ ܡܘܬܒ̈ܐ ܓܘ ܕܗܝ ساحة، ܓܘ ܕܗܘ، ܕܐܟܝ ܕܐܡܪܚ ܠܗ، ܓܘ ܕܗܝ ܕܪܬܐ ܕܗܝܟܠܐ ܕܡܙܒܢܝ ܗܘܘ ܬܘܪ̈ܐ ܘܥܪ̈ܒܐ ܩܕ ܡܩܪܒܝ ܗܘܘ ܠܗ ܩܐ ܕܒܚ̈ܐ. ܘܡܪܢ ܐܡܝܪܗ: ܠܐ ܥܒܕܝܬܘܢ ܠܗ ܒܝܬܐ ܕܒܒܝ ܒܝܬܐ ܕܬܓܪܘܬܐ. ܘܬܠܡܝ̈ܕܐ ܕܟܝܪܗܘܢ ܩܕ ܟܬܝܒܐ ܝܠܗ ܓܘ ܡܙܡܘܪܐ ܕ46، ܒܐܡܪܐ: ܛܢܢܐ ܕܒܝܬܘܟ ܩܡ ܐܟܠܐ ܠܝ. غيرة، ܓܝܪܬ، ܝܥܢܝ ܚܡܬܐ ܕܒܝܬܘܟ ܩܡ ܐܟܠܐ ܠܝ. ܘܥܕܢܐ ܕܚܙܐ ܠܗ ܝܗܘܕܝ̈ܐ ܩܕ ܡܪܢ ܦܠܚ ܠܗ ܐܘܐ ܡܢܕܝ ܓܘܝܗܝ، ܐܬܐ ܠܗܘܢ ܐܡܝܪܗ: ܒܡܘܕ ܥܓܝܒܘܬܐ ܘܡܘܕ ܢܝܫܢܩܐ ܡܚܙܬ ܩܐ ܕܝܢ ܕܐܢܝ ܥܒܕܐ ܝܘܬ؟ ܝܥܢܝ ܐܢܬ ܡܢܝ ܝܘܬ؟ ܐܢܬ ܡܢܝ ܝܘܬ ܕܥܒܝܪ ܠܘܟ ܠܗܝܟܠܐ ܘܛܪܕ ܠܘܟ ܠܟܠܗ ܐܢܝ ܐܢܫ̈ܐ؟ ܒܡܘܕ ܦܣܣܐ، ܡܘܕ آية، ܡܘܕ ܢܝܫܢܩܐ ܡܚܙܬ ܩܐ ܕܝܢ؟ ܣܒܒ ܝܗܘܕܝ̈ܐ ܩܕܡ ܥܕܢܐ، ܥܕܢܐ ܕܚܕ ܢܒܝܐ ܗܘܐ ܗܘܐ ܡܓܘܒܝܐ ܡܢ ܐܠܗܐ ܘܐܬܐ ܗܘܐ ܦܠܚ ܗܘܐ ܗܕܟܐ ܒܚܝܠܐ ܘܫܘܠܛܢܐ، ܐܠܗܐ ܡܢܗ ܦܠܚ ܗܘܐ ܥܓܝܒܘܝܬ̈ܐ. ܕܐܟܝ ܐܠܝܐ ܢܒܝܐ ܥܕܢܐ ܕܡܘܨܠܐ ܠܗ ܢܘܪܐ ܡܢ ܫܡܝܐ، ܛܠܒ ܠܗ ܡܢ ܐܠܗܐ ܩܕ ܕܗܘ ܕܒܚܐ ܕܥܒܕ ܠܗ، ܛܠܒܐ ܝܢܐ ܝܗܘܕܝ̈ܐ ܡܢ ܡܪܢ ܐܘܦ ܙܐ ܚܕ ܢܝܫܢܩܐ، ܚܕ علامة ܩܕ ܐܦ ܐܢܬ ܡܚܙܬ ܠܢ ܩܕ ܝܕܥܬ ܝܘܬ ܡܢ ܐܠܗܐ. ܡܪܢ ܐܡܝܪܗ ܩܐ ܕܝܗܝ: ܣܬܘܪܘܢ ܠܗ ܐܘܐ ܗܝܟܠܐ، ܬܠܬܐ ܝܘܡܢ̈ܐ ܒܬ ܡܩܝܡܢ ܠܗ. ܬܠܬܐ ܝܘܡܢ̈ܐ ܒܬ ܡܩܝܡܢ ܠܗ. ܝܗܘܕܝ̈ܐ ܐܡܝܪܗܘܢ ܩܐ ܕܝܗ: ܐܘܐ 46 ܫܢ̈ܐ ܝܠܗ ܒܢܝܐ ܐܘܐ ܗܝܟܠܐ. ܘܒܢܝܬܐ ܕܗܝܟܠܐ ܝܗܘܐ بمراحل. ܗܘ ܩܕܡܝܐ ܕܒܢܐ ܠܗ ܫܠܝܡܘܢ ܡܠܟܐ، ܗܘ ܦܝܫ ܠܗ ܬܠܝܚܐ ܒܒܒܠܝ̈ܐ. ܘܥܕܢܐ ܕܦܝܫ ܠܗܘܢ ܓܘ سبي ܘܕܥܪܗܘܢ ܡܢܕܪܫ، ܙܘܪܒܒܠ ܒܢܝܐ ܝܠܗ ܚܕܐ ܓܗܐ ܐܚܪܬܐ ܒܫܘܦܐ ܕܗܘ ܗܝܟܠܐ ܕܡܠܟܐ ܫܠܝܡܘܢ ܚܕ ܗܝܟܠܐ ܐܚܪܢܐ. ܘܐܬܝܐ ܝܠܗ ܒܬܪ ܕܗܝܓܗ ܗܝܪܘܕܣ ܓܘܪܐ ܪܒܐ، ܗܘ ܥܒܕܐ ܝܠܗ ܚܕ ܡܚܕܬܘܬܐ ܝܠܗ، ܝܥܢܝ ܥܒܕܐ ܝܠܗ ترميم ܘܡܙܝܘܕܐ ܝܠܗ ܘܡܣܩܘܠܐ ܝܠܗ ܩܐ ܕܝܗ، ܥܒܕܐ ܝܠܗ ܒܘܫ ܓܘܪܐ ܩܐ ܕܗܘ ܗܝܟܠܐ. ܒܐܡܪܐ ܝܠܗ ܒ46 ܫܢ̈ܐ ܐܘܐ ܗܝܟܠܐ ܝܠܗ ܒܢܝܐ، ܘܐܢܬ ܒܬ ܡܩܝܡܬ ܠܗ ܒܬܠܬܐ ܝܘܡܢ̈ܐ. ܚܙܝܡܘܢ ܚܒܪܐ ܕܡܘܦܠܚ ܠܗ ܡܪܢ ܝܫܘܥ ܡܫܝܚܐ، ܡܘܦܠܚ ܠܗ ܒܬ ܡܩܝܡܢ ܠܗ. ܐܝܟ ܟܬܒܐ ܩܕܝܫܐ ܕܝܢ ܒܐܡܪܐ ܝܠܗ ܒܬ ܡܩܝܡܢ ܠܗ. ܘܐܝܐ ܒܪܡܙܐ ܝܗܘܐ ܐܝܟ ܬܠܡܝ̈ܕܐ ܕܟܝܪܗܘܢ ܡܢ ܒܬܪ ܩܝܡ ܠܗ ܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ ܝܘܡܐ ܕܬܠܬܐ، ܒܐܡܪܐ ܕܟܝܪܗܘܢ ܟܕ ܗܝ ܥܕܢܐ ܕܩܝܡ ܠܗ ܝܘܡܐ ܕܬܠܬܐ ܡܢ ܓܘ ܕܡܝ̈ܬܐ، ܘܡܪܢ ܗܡܙܘܡܐ ܝܗܘܐ ܒܘܬ ܗܝܟܠܐ ܕܓܢܗ. ܗܝܟܠܐ ܕܝܗܘܕܝ̈ܐ ܕܦܓܪܐ ܐܢܫܝܐ ܕܫܩܝܠܐ ܡܢ ܡܪܬܝ ܡܪܝܡ، ܗܘ ܦܝܫ ܠܗ ܣܬܝܪܐ، ܦܝܫ ܠܗ ܩܛܝܠܐ ܘܓܘܢܓܪܐ، ܘܝܘܡܐ ܕܬܠܬܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܡܪܢ ܒܐܡܪܐ ܝܠܗ ܒܬܠܬܐ ܝܘܡܢ̈ܐ ܒܬ ܡܩܝܡܢ ܠܗ، ܘܩܝܡ ܠܗ ܡܪܢ ܒܬܠܬܐ ܝܘܡܢ̈ܐ، ܘܬܠܡܝ̈ܕܐ ܕܟܝܪܗܘܢ ܡܘܚܒ̈ܝ. ܡܘܕܝ ܝܠܦܚ، ܝܢ ܝܘܠܦܢܐ ܕܐܘܐ ܐܘܢܓܠܝܘܢ، ܡܘܚܒ̈ܝ، ܕܐܕܝܘܡ ܦܝܫܐ ܝܠܗ ܦܪܝܫܐ ܩܐ ܕܐܘܐ ܥܕܢܐ ܕܩܘܕܫ ܥܕܬܐ؟ ܒܐܡܪܐ ܝܠܗ ܡܢ ܟܦܪܢܚܘܡ ܨܠܐ ܠܗ، ܝܢ ܣܩ ܠܗ ܠܐܘܪܫܠܡ، ܘܐܘܪܫܠܡ، ܝܥܢܝ ܡܢ ܡܕܝܢܬܐ ܕܥܠܡܐ ܠܡܕܝܢܬܐ ܩܕܝܫܬܐ. ܝܥܢܝ ܟܦܪܢܚܘܡ ܝܗܘܐ ܝܕܝܥܬܐ، ܚܕܐ ܡܕܝܢܬܐ ܝܗܘܐ ܡܫܡܗܬܐ، ܝܗܘܐ ܝܕܝܥܬܐ. ܐܝܢܐ ܡܕܝܢܬܐ ܠܝܬ ܗܘܐ ܓܘܗ ܚܕ ܫܘܦܐ ܩܐ ܐܠܗܐ، ܝܢ ܚܕ ܫܘܦܐ ܩܕܝܫܐ ܕܐܟܝ ܕܝܠܗ ܐܘܪܫܠܡ. ܡܢ ܥܠܡܐ ܐܙܠܐ ܝܠܗ ܡܪܢ ܝܫܘܥ ܡܫܝܚܐ ܠܡܕܝܢܬܐ ܩܕܝܫܬܐ ܕܝܗܘܐ ܒܢܝܬܐ ܥܠ ܗܝܟܠܐ ܕܝܗܘܐ ܓܘ ܕܐܘܪܫܠܡ، ܐܘܪܫܠܡ ܡܥܢܝܘܗ ܡܕܝܢܬܐ ܕܫܠܡܐ. ܨܠܝܐ ܝܠܗ ܠܬܡܐ، ܡܘܚܒ̈ܝ، ܡܕܘܥܐ ܝܢܐ ܩܕ ܬܡܐ ܐܝܬܢ ܗܝܟܠܐ، ܬܡܐ ܐܝܬܢ ܗܕܝܪܘܬܐ ܕܪܘܚܐ ܕܐܠܗܐ ܓܘ ܕܗܘ ܗܝܟܠܐ، ܬܡܐ ܐܝܬܢ ܘܓܒܘܬܐ ܓܘ ܢܡܘܣܐ ܟܬܝܒܬܐ ܝܠܗ ܩܕ ܟܠ ܝܗܘܕܝܐ ܕܐܘܐ ܥܕܢܐ ܕܦܨܚܐ ܓܪܓ ܐܙܠ ܠܐܘܪܫܠܡ، ܓܪܓ ܐܙܠ ܘܬܦܩ ܘܥܒܪ ܡܩܪܒ ܩܘܪܒܢܐ ܘܡܩܪܒ ܕܒܚ̈ܐ ܓܘ ܗܝܟܠܐ ܕܐܠܗܐ ܓܘ ܐܘܪܫܠܡ ܡܕܝܢܬܐ. ܩܐ ܗܕܟ ܒܚܙܝܐ ܝܘܚ ܡܢ ܥܠܡܐ ܠܡܕܝܢܬܐ ܩܕܝܫܬܐ. ܘܗܕܟܐ ܓܘ ܩܘܕܫ ܥܕܬܐ ܙܐ ܡܪܢ ܝܫܘܥ ܡܫܝܚܐ ܡܢ ܥܠܡܐ ܡܪܡ ܠܢ، ܡܣܩ ܠܢ ܠܥܕܬܐ ܕܐܘܪܫܠܡ، ܝܢ ܠܡܠܟܘܬܐ ܕܫܡܝܐ ܕܝܠܗ ܐܘܪܫܠܡ ܥܠܝܬܐ، ܬܡܐ ܐܝܬܢ ܩܕܝܫܘܬܐ ܠܥܠܡ، ܡܘܚܒ̈ܝ. ܡܢܕܪܫ، ܚܙܝܡܘܢ ܓܘ ܥܐܕܐ ܕܦܨܚܐ. ܝܘܡܐ ܩܕܡܝܐ ܗܘܐ ܗܘܐ ܦܨܚܐ، ܫܒܥܐ ܝܘܡܢ̈ܐ ܝܗܘܕܝ̈ܐ ܥܒܕܝ ܗܘܘ. ܝܘܡܐ ܩܕܡܝܐ ܝܗܘܐ ܦܨܚܐ، ܘܐܢ ܝܘܡܬ̈ܐ ܐܚܪ̈ܢܐ ܝܗܘܐ ܦܛܝܪܐ. ܘܐܘܐ ܥܐܕܐ ܕܦܨܚܐ، ܥܐܕܐ ܕܦܨܚܐ ܝܠܗ ܝܗܘܕܝ̈ܐ ܟܐ ܙܝܚܝ ܠܗ ܥܐܕܐ ܓܘܪܐ. ܓܘܗ ܟܐ ܬܟܪܝ ܚܐܪܘܬܐ ܕܝܗܝ، ܓܘܗ ܟܐ ܬܟܪܝ حرية ܕܝܗܝ. ܝܗܘܕܝ̈ܐ ܐܠܗܐ ܥܕܢܐ ܦܠܛ ܠܗܘܢ، ܦܠܛ ܠܗܘܢ ܡܢ ܡܨܪܝܢ، ܩܡ ܦܠܛ ܠܗܘܢ ܡܢ ܥܒܕܟܪܘܬܐ، ܡܢ ܩܘܠܘܬܐ، ܡܢ عبيد ܕܝܗܘܘ ܓܘ ܡܨܪܝܢ، ܩܡ ܦܠܛ ܠܗܘܢ ܠܚܐܪܘܬܐ ܠܐܪܥܐ ܕܩܘܠܐ. ܩܐ ܗܕܟܐ ܐܗܐ ܒܝܗܒܐ ܝܠܗ ܩܐ ܕܝܢ ܩܕ ܐܘܦ ܐܚܢܢ ܕܝܘܚ ܗܘܐ ܪ̈ܓܘܬܐ ܕܚܛܝܬܐ ܘܪ̈ܓܘܬܐ ܕܐܗܐ ܥܠܡܐ ܘܕܡܘܬܐ، ܐܚܪܢܐ ܡܫܝܚܐ ܦܨܚܐ ܗܘܐ ܠܗ ܩܐ ܕܝܢ، ܗܘ ܕܒܚܐ ܗܘܐ ܠܗ ܐܚܪܢܐ ܩܡ ܥܒܕ ܠܢ ܚܐܪ̈ܐ ܡܢ ܡܘܬܐ ܘܡܢ ܚܛܝܬܐ ܘܡܢ ܣܛܢܐ، ܐܚܪܢܐ ܗܘܐ ܠܢ ܩܐ ܥܕܬܐ ܩܕܝܫܬܐ، ܩܐ ܡܪܝܐ ܐܠܗܐ. ܘܥܕܢܐ ܕܡܪܢ، ܚܙܝܡܘܢ، ܥܕܢܐ ܝܠܗ مهم. ܚܙܝܡܘܢ ܡܪܢ ܝܫܘܥ ܡܫܝܚܐ ܥܕܢܬ̈ܐ ܕܝܗ ܝܢܐ بدقة ܕܒܝܩܐ. ܠܝܬ ܚܕ ܝܘܡܐ متأخر ܝܢ متقدم، ܒܥܕܢܗ. ܐܘܦ ܙܐ ܐܕܝܐ ܕܐܙܠ ܠܗ ܩܕ ܬܡܙ ܗܝܟܠܐ ܒܥܐܕܐ ܕܦܨܚܐ ܕܝܗܘܕܝ̈ܐ، ܣܒܒ ܓܘ ܥܐܕܐ ܕܦܨܚܐ ܕܝܗܘܕܝ̈ܐ ܕܐܟܝ ܕܐܡܝܪܢ، ܐܢܫ̈ܐ ܗܘܝܬ ܗܘܐ ܡܢ ܟܠܗ ܕܘܟܢ̈ܐ ܐܬܝܐ. ܫܘܦܐ ܘܥܕܢܐ وتوقيت ܩܐ ܡܫܚܕܬܐ ܕܐܠܗܐ ܝܠܗ ܪܒܐ ܐܢܢܩܝܬܐ ܟܣ ܡܪܢ ܝܫܘܥ ܡܫܝܚܐ. ܦܠܚ ܠܗ ܐܘܐ ܫܘܠܐ ܓܘ ܦܠܓܐ ܕܝܗܘܕܝ̈ܐ ܕܝܗܘܘ ܟܦܝܫܐ ܡܢ ܟܠܗ ܓܒܢ̈ܐ، ܩܕ ܡܕܥ ܩܐ ܕܝܗܝ ܩܕ ܐܠܗܐ ܠܐ ܝܠܗ ܪܙܝ ܒܕܗܘ ܡܢܕܝ ܕܐܚܬܘܢ ܥܒܕܐ ܝܬܘܢ. ܐܠܗܐ ܠܐ ܝܠܗ ܡܚܒ ܠܗ ܗܘ ܦܘܠܚܢܐ ܕܐܚܬܘܢ ܡܚܘܒܐ ܝܬܘܢ، ܩܕ ܒܝܬܐ ܕܐܠܗܐ ܩܡ ܥܒܕܝܬܘܢ ܠܗ ܒܝܬܐ ܕܬܓܪܘܬܐ، استغلال ܗܘܐ ܠܗ ܓܘܗ، ܐܚܪܢܐ ܠܐ ܒܥܐ ܐܗܐ ܡܢܕܝ، ܡܘܚܒ̈ܝ. ܩܐ ܗܕܟ ܡܫܝܚܐ ܒܥܐ ܠܗ ܩܕ ܐܡܪ ܕܐܟܝ ܕܐܠܗܐ ܩܡ ܥܒܕ ܠܘܟܘܢ ܚܐܪ̈ܐ ܡܢ ܡܨܪ̈ܝܐ ܩܕ ܚܝܝܬܘܢ ܒܙܕܝܩܘܬܐ ܘܩܕܝܫܘܬܐ، ܐܕܝܘܡ ܝܘܡܐ ܫܘܚܠܦ ܠܘܟܘܢ ܗܝܟܠܐ ܕܝܠܗ ܐܠܗܐ ܫܪܝܐ ܓܘܗ ܠܕܘܟܬܐ ܕܬܓܪܘܬܐ ܘܠbusiness. ܡܨܠܡܢ ܠܐܟܐ، ܡܘܚܒ̈ܝ، ܐܚܢܢ ܟܠܝܚ ܠܐܟܐ ܘܐܢܫ̈ܐ ܒܪܝܐ ܘܐܬܝ ܡܘܬܒܐ ܬܘܪ̈ܐ ܘܥܪ̈ܒܐ ܘܙܐ ܡܘܕܝ ܕܘܓܠܐ ܗܘܬ ܓܘ تجارة ܪܒܐ ܕܘܓܠܐ ܗܘܬ. ܠܐ ܒܥܐ ܐܠܗܐ ܩܐ ܥܡܐ ܕܝܗ، ܩܐ شعب ܕܝܗ، ܩܕ ܗܘܐ شعب ܕܘܓܠܢܐ، شعب ܠܝܒܢܐ، شعب ܐܚܟܝ ܛܥܝܐ ܠمصلحة. ܒܐܬܐ ܚܕ ܥܒܕ ܠܗ ܒ100، ܣܒܒ ܥܕܢܐ ܕܬܓܪܘܬܐ ܝܠܗ، ܥܕܢܐ ܕܙܘܙ̈ܐ ܝܠܗ، ܥܐܕܐ ܕܦܨܚܐ ܝܠܗ، ܕܐܟܝ ܕܥܒܕܝ ܗܘܘ ܐܚܢܢ ܓܘ ܫܗܪ̈ܘܬܐ ܕܝܢ، ܬܟܪܝܬܘܢ ܠܗ، ܥܕܢܐ ܕܐܚܢܢ ܥܒܕܚ ܗܘܐ ܫܗܪ̈ܘܬܐ ܘܕܘܟܪ̈ܢܐ ܓܘ ܐܬܪܐ ܕܝܢ ܘܓܘ ܐܢ ܥܘܡܪ̈ܢܐ ܕܐܙܠܚ ܗܘܐ ܟܣܠܗ، ܩܘܪ̈ܕܝܐ ܒܘܫ ܙܘܕܐ ܐܝܘ ܬܡܐ، ܟܠ ܚܕ ܡܝܬܐ ܗܘܐ ܠܗ ܥܪܒܢܐ ܕܝܗ، ܘܟܠ ܚܕ ܡܝܬܐ ܗܘܐ ܠܗ ܡܐܟܘܠܬܐ ܕܝܗ، ܘܐܬܝ ܟܠ ܕܐܝܬ ܗܘܐ ܠܗ ܚܕ ܫܘܠܐ ܕܥܒܕ ܗܘܐ استفادة، ܝܐܬܐ ܗܘܐ. ܣܒܒ ܡܘ؟ ܥܒܕܝ ܗܘܘ استغلال. ܩܡܘܕܝ؟ ܣܒܒ ܐܢܫ̈ܐ ܒܬ ܟܦܫܝ ܠܐܟܐ، ܐܕܝܘܡ ܒܬ ܙܒܢܢ ܡܙܒܢܢ. ܗܪ ܡܕܡܘܝܐ ܝܠܗ ܚܕܝܐ ܕܡܪܢ ܝܫܘܥ ܡܫܝܚܐ ܕܐܟܝ ܕܥܒܕ ܠܗ ܒܝܗܘܕܝ̈ܐ، ܩܐ ܗܕܟ ܪܒܐ ܡܢ ܒܒܘ̈ܬܐ ܕܥܕܬܐ، ܗܝ ܥܕܢܐ ܕܚܙܝ ܗܘܘ ܓܘ ܒܝܘܡܐ ܕܕܘܟܪܢܐ، ܝܐܬܝ ܗܘܘ ܐܢܫ̈ܐ ܒܕܘܠܐ ܘܙܘܪܢܐ، ܘܝܐܬܝ ܗܘܘ ܒܙܒܢܐ ܘܫܬܝܐ ܘܡܙܒܘܢܐ ܘܪܩܕܐ، ܟܐ ܛܪܕܝ ܗܘܘ ܠܗ ܡܢ ܕܗܘ ܥܘܡܪܐ. ܛܪܕܝ ܗܘܘ ܠܗ ܘܡܦܠܛܝ ܗܘܘ ܠܗ ܡܢ ܬܡܐ. ܣܒܒ ܡܘ؟ ܣܒܒ ܟܐ ܡܫܝܚܐ ܒܓܢܗ ܥܒܝܕܐ ܠܗ ܐܘܐ ܡܢܕܝ. ܡܪܢ ܝܫܘܥ ܡܫܝܚܐ ܒܓܢܗ ܥܒܝܕܐ ܠܗ، ܐܡܝܪܗ ܒܝܬܝ ܒܝܬ ܨܠܘܬܐ ܦܐܫ ܥܒܝܕܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܐܕܝܘܡ ܝܘܡܐ، ܐܢܫ̈ܐ ܕܝܢ ܒܝܬܐ ܕܐܠܗܐ ܘزيارات ܕܝܗ، ܬܦܩܝ̈ܬܐ ܕܝܗ ܩܐ ܥܘܡܪ̈ܢܐ ܘܚܪܬܐ ܝܢܐ ܡܙܝܓ̈ܐ. ܒܝܣܩܝ ܡܨܠܝ 2 ܕܩܝܩ̈ܐ ܘܒܝܬܒܝ ܒܣܥܬ̈ܐ ܪܩܕܐ ܘܙܡܪܐ ܘܫܬܝܐ ܘܐܟܠܐ ܘܒܣܘܡܐ ܘܡܙܒܢܐ ܘܡܙܒܘܢܐ. ܘܐܝܐ ܟܠܗ ܠܐ ܡܕܟܪܐ ܩܐ ܐܢܫ̈ܐ ܕܝܢ ܩܕ ܡܫܝܚܐ ܫܩܠ ܠܗ ܩܡܟܝ ܘܡܢ ܚܘܠܐ ܘܥܪܩ ܠܗ، ܛܪܕ ܠܗ ܩܐ ܕܐܢ ܬܘܪ̈ܐ، ܛܪܕ ܠܗ ܩܐ ܕܐܢ ܥܪ̈ܒܐ، ܛܪܕ ܠܗ ܩܐ ܕܐܢ ܬܓܪ̈ܐ ܕܝܗܘܘ ܬܡܐ. ܗܠܒܬ ܐܝܬ ܠܗ ܪܡܙܐ ܐܝܐ ܕܛܪܕܬܐ ܕܥܪ̈ܒܐ ܘܬܘܪ̈ܐ، ܐܚܪܢܐ ܟܡܠ ܠܗ، ܐܚܪܢܐ ܦܪܩ ܠܗ، ܐܚܪܢܐ ܠܝܬܢ ܕܒܚܐ ܕܥܪ̈ܒܐ، ܠܝܬܢ ܕܒܚܐ ܕܬܘܪ̈ܐ ܘܫܪ̈ܚܐ، ܐܚܪܢܐ ܡܛܐ ܠܗ. ܐܢܝ ܟܠܗ ܝܗܘܐ ܚܕ علامة، ܚܕ ܪܡܙܐ ܕܐܬܐ ܦܐܪܐ ܕܟܝܐ ܝܫܘܥ ܡܫܝܚܐ ܒܓܢܗ ܒܕ ܕܒܚ ܠܗ ܩܐ ܒܘܬ ܥܕܬܐ. ܐܚܪܢܐ ܐܢܝ ܡܪܢ ܒܛܘܠܐ ܝܠܗ ܩܐ ܕܐܢܝ ܘܦܝܫܐ ܝܠܗ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. توقيت، ܥܕܢܐ ܕܡܪܢ ܝܠܗ ܩܕ ܡܠܦ ܩܐ ܟܠܝܗܝ إنه ܐܠܗܐ ܠܐ ܝܠܗ ܒܒܣܡܐ ܒܕܐܘܐ ܡܢܕܝ ܕܐܚܬܘܢ ܒܥܒܕܐ ܝܬܘܢ ܠܗ ܡܘܚܒ̈ܝ. ܩܐ ܗܕܟ ܛܪܕ ܠܗ ܘܡܬܘܡܙ ܠܗ ܟܠ ܚܕ ܡܢܕܝ ܡܘܚܒ̈ܝ. ܚܙܝܡܘܢ، ܬܠܡܝ̈ܕܐ ܐܡܝܪܗܘܢ ܚܕ ܡܢܕܝ، ܬܪܝ ܓܗ̈ܐ ܓܘ ܟܬܒܐ ܕܐܘܢܓܠܝܘܢ ܕܐܕܝܘܡ ܐܡܝܪܢ ܕܟܝܪܗܘܢ، ܬܠܡܝ̈ܕܐ ܕܟܝܪܗܘܢ، ܟܬܝܒܐ ܝܠܗ، ܟܬܝܒܐ ܝܠܗ ܐܝܟܐ؟ ܓܘ ܐܘܪܝܬܐ. ܕܟܝܪܗܘܢ، ܟܬܝܒܐ ܝܠܗ ܛܢܢܐ ܕܒܝܬܘܟ ܩܡ ܐܟܠܐ ܠܝ، ܝܥܢܝ غيرة، غيرة بيتك أكلتني. ܘܕܟܝܪܗܘܢ ܚܕܐ ܓܗܐ ܐܚܪܬܐ ܠܗܡܙܡܢ ܕܡܪܢ ܕܐܡܝܪܗ ܒܝܘܡܐ ܕܬܠܬܐ ܒܬ ܡܩܝܡܢܗ. ܕܟܝܪܗܘܢ ܡܢ ܒܬܪ ܩܝܡ ܠܗ ܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܬܠܡܝ̈ܕܐ ܕܟܝܪܗܘܢ ܩܕ ܡܪܢ ܐܡܝܪܗ ܓܘ ܗܝܟܠܐ، ܘܐܝܐ ܐܝܡܢ ܗܘܐ؟ ܐܝܐ ܗܘܐ ܓܘ ܫܘܪܝܐ ܕܡܟܪܙܬܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܠܐ ܗܘܐ ܓܘ ܚܘܬܡܐ، ܝܥܢܝ ܐܝܐ ܓܘ ܫܢܬܐ ܩܕܡܝܬܐ، ܒܝܪܚܐ ܩܕܡܝܐ ܕܡܪܢ ܝܫܘܥ ܡܫܝܚܐ ܡܘܫܚܕ ܠܗ، ܐܝܐ ܩܡ ܥܒܕ ܠܗ ܐܝܐ ܬܡܙܬܐ ܩܕܡܝܬܐ. ܘܒܬܪ ܬܠܬܐ ܫܢ̈ܐ ܗܝ ܥܕܢܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܕܟܝܪܗܘܢ ܬܠܡܝ̈ܕܐ ܩܕ ܡܫܝܚܐ ܩܕܡ ܬܠܬܐ ܫܢ̈ܐ ܐܡܝܪܗ ܬܠܘܚܘܢ ܠܗ، ܣܬܘܪܘܢ ܠܗ ܗܝܟܠܐ ܐܗܐ ܟܐ ܐܢܐ ܒܬ ܡܩܝܡܢܗ. ܕܟܝܪܗܘܢ ܬܠܡܝ̈ܕܐ. ܡܘܕܝ ܕܟܝܪܗܘܢ ܬܠܡܝ̈ܕܐ؟ ܕܟܝܪܗܘܢ ܩܕ ܟܠ ܡܢܕܝ ܕܝܠܗ ܟܬܝܒܐ ܓܘ ܐܘܪܝܬܐ ܘܕܝܠܗ ܟܬܝܒܐ ܕܡܘܠܦܐ ܝܠܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܗܝ، ܡܪܢ ܩܡ ܡܟܡܠ ܠܗ، ܩܡ ܥܒܕ ܠܗ. ܕܐܟܝ ܕܐܡܝܪܗ ܡܪܢ، ܠܐ ܐܬܐ ܠܝ ܩܕ ܫܪܢ ܢܡܘܣܐ، ܝܥܢܝ ܠܐ ܐܬܐ ܠܝ ܩܕ ܥܒܕܢ ܠܗ إلغاء ܢܡܘܣܐ، ܐܠܐ ܐܬܐ ܠܝ ܩܕ ܡܟܡܠܢ ܡܢܕܝ ܕܝܠܗ ܓܘ ܢܡܘܣܐ. ܝܥܢܝ ܡܟܡܠܢ ܡܘ؟ ܝܥܢܝ ܟܠ ܚܕ ܡܢܕܝ ܡܢ ܕܗܘ ܢܒܝܐ ܩܕܡܝܐ ܘܗܠ ܕܐܢܝ ܗܡܙܡܢ̈ܐ ܕܡܪܢ ܦܝܫ ܠܗ ܚܙܝܐ ܓܘ ܐܢܫ̈ܐ، ܕܝܢܐ ܡܨܘܬܐ ܘܕܝܢܐ ܡܢܘܒܝܐ ܘܕܝܢܐ ܐܡܝܪܐ ܒܘܬ ܡܪܢ ܝܫܘܥ ܡܫܝܚܐ، ܡܪܢ ܚܕ ܚܕ ܡܢܗ ܩܡ ܡܟܡܠ ܠܗ. ܚܕ ܚܕ ܡܢ ܕܐܢܝ ܟܠܗ ܩܡ ܡܟܡܠ ܠܗ، ܩܡ ܗܘ ܢܒܝܘܬܐ ܐܚܪܝܬܐ ܕܝܗܘܐ ܕܩܡ ܥܒܕ ܠܗ ܡܪܢ ܗܝ ܥܕܢܐ ܕܩܝܡ ܠܗ ܒܓܠܝܒܘܬܐ ܡܢ ܓܘ ܕܡܝ̈ܬܐ ܘܬܠܡܝ̈ܕܐ ܕܟܝܪܗܘܢ ܝܘܡܐ ܕܬܠܬܐ ܩܝܡ ܠܗ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܓܘ ܕܐܘܐ ܙܒܢܐ ܕܩܘܕܫ ܥܕܬܐ، ܓܘ ܙܒܢܐ ܕܩܕܫܬܐ ܕܥܕܬܐ، ܥܕܬܐ ܕܦܝܫܬܐ ܝܠܗ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܝܠܦܚ ܚܕܟܡܐ ܕܪ̈ܣܐ ܪ̈ܘܚܢܝܐ ܐܝܟ ܥܕܬܐ. ܝܠܗ ܩܕܡܝܬܐ ܩܕ ܗܫܝܪ ܗܘܚ ܓܘ ܡܕܝܢܬܐ ܕܐܠܗܐ، ܓܘ ܥܕܬܐ ܕܐܠܗܐ، ܠܐ ܡܥܒܪܚ ܬܓܪܘܬܐ ܘܠܐ ܡܥܒܪܚ ܡܢܕܝ ܟܦܠ ܕܥܠܡܐ، ܡܢܕܝ ܕܩܣܪ ܩܐ ܩܣܪ، ܘܡܢܕܝ ܕܐܠܗܐ ܩܐ ܐܠܗܐ. ܐܝܢܐ ܐܢ ܠܐ ܡܫܝܚܐ ܒܐܬܐ ܡܢܕܪܫ ܛܪܕ ܠܗܘܢ ܟܠ ܐܢܫ̈ܐ، ܣܒܒ ܒܝܬܐ ܕܒܝܬ ܒܒܝ ܦܐܫ ܒܝܬܐ ܕܨܠܘܬܐ ܦܐܫ ܩܪܝܐ. ܡܪܢ ܝܫܘܥ ܡܫܝܚܐ ܕܐܟܝ ܩܡ ܚܪܪ ܠܗܘܢ، ܩܡ ܥܒܕ ܠܗܘܢ تحرير ܝܗܘܕܝ̈ܐ ܡܢ ܕܐܢ تقليد ܘܕܐܢ ܣܦܝܢܘܬܐ ܕܐܝܬ ܗܘܐ ܠܗ، ܘܙܒܢܐ ܡܙܒܘܢܐ ܘܙܒܢܐ ܘܥܪ̈ܒܐ ܘܬܘܪ̈ܐ. ܗܕܟ ܐܘܦ ܡܪܢ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܢ، ܓܪܓ ܐܘܦ ܐܚܬܘܢ ܚܡܝܬܘܢ ܠܘܟܘܢ ܓܢܘܟܘܢ ܩܕܝܫܐ. ܐܝ ܡܣܦܝܢܘܬܐ ܕܠܐ ܕܒܩܐ ܡܢ ܝܘܠܦܢܐ ܕܪܘܚܐ ܕܩܘܕܫܐ، ܡܢ ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ، ܐܝܢ ܓܪܓ ܠܐ ܒܢܚ ܐܠܗ ܡܘܚܒ̈ܝ. ܘܡܢܕܪܫ ܚܙܝܐ ܝܘܚ ܩܕ ܡܪܢ ܬܡܘܙܐ ܝܠܗ ܠܗܝܟܠܐ، ܘܬܡܘܙܐ ܝܠܗ ܠܗܝܟܠܐ ܡܢ ܟܦܠܘܬܐ. ܒܥܐ ܐܘܦ ܐܚܢܢ ܗܝܟܠܐ ܕܝܢ ܬܡܙܚ ܠܗ ܡܢ ܚܛܝܬܐ. ܘܗܫܝܪ ܗܘܚ ܡܘܚܒ̈ܝ، ܗܫܝܪ ܗܘܚ ܥܒܕܚ استغلال، ܐܢܫ̈ܐ ܐܬܝܐ ܝܢܐ ܠܥܘܡܪܐ، ܐܢܫ̈ܐ ܐܬܝܐ ܝܢܐ ܠܬܦܩܬܐ، زيارة، ܩܐ ܥܕܬܐ، ܐܢܫ̈ܐ ܕܐܟܝ ܐܙܠܝ ܥܒܕܝ ܡܘܕܝ، ܥܒܕܝ ܬܓܪܘܬܐ ܘbusiness، ܘܐܝܐ ܚܙܚ ܠܗ ܓܘ ܐܢܫ̈ܐ ܕܝܢ ܪܒܐ ܓܗ̈ܐ. ܒܚܙܚ ܡܝܬܝ ܠܗܘܢ دعايات ܕܝܗ وإعلانات ܕܝܗ ܘريكلام ܕܝܗ، ܒܬܪ ܦܪܩ ܪܙܐ، ܒܚܙܚ ܡܫܪܝ ܒܐܡܪܐ، ܐܢܫ̈ܐ ܓܘ ܥܘܡܪܐ ܒܬ ܗܘܝ ܣܓܕܐ ܠܐܠܗܐ ܘܡܨܠܘܝܐ، ܒܪܝܐ ܡܫܪܚ ܡܨܘܬܐ ܦܘܠܝܛܝܩ، ܡܨܘܬܐ ܝܠܗ ندوة ܦܠܢ ܕܘܟܬܐ، ܘܝܠܗ اجتماع ܦܠܢ ܕܘܟܬܐ، ܘܚܕܐ ܓܗܐ ܐܚܪܬܐ ܥܡܐ ܕܐܠܗܐ، ܥܕܬܐ ܕܐܠܗܐ ܡܦܠܛܝ ܠܗ ܡܢ ܕܗܝ ܪܘܚܢܝܘܬܐ، ܡܕܥܪܝ ܠܗ ܡܢܕܪܫ ܓܘ ܥܠܡܐ. ܐܘܦ ܐܝܐ ܗܫܝܪ ܗܘܚ، ܥܒܕܚ استغلال، ܩܬ ܐܢܫ̈ܐ ܐܝܬ ܠܗܘܢ ܒܒܪܘܬܐ ܒܥܕܬܐ ܕܡܫܝܚܐ ܘܒܐܠܗܐ، ܐܚܢܢ ܥܒܕܚ استغلال، ܩܬ ܗܝ ܒܒܪܘܬܐ ܕܝܗ ܡܦܠܚܚ ܠܗ ܩܐ مصالح شخصية ܕܐܟܝ ܕܥܒܝܕ ܠܗܘܢ ܐܢܝ ܬܓܪ̈ܐ، ܡܘܚܒ̈ܝ. ܡܫܝܚܐ ܡܘܟܡܠ ܠܗ ܟܠ ܡܢܕܝ ܘܫܒܝܩ ܠܗ ܚܕ ܡܢܕܝ، ܩܬ ܥܕܬܐ ܩܡ ܙܒܢ ܠܗ ܘܩܡ ܩܕܫ ܠܗ ܒܕܡܗ ܘܒܪܘܚܐ ܩܕܝܫܐ ܕܫܪܐ ܠܗ ܓܘܗ، ܡܘܚܒ̈ܝ. ܝܘܚ ܥܕܢܐ ܕܩܘܕܫ ܥܕܬܐ. ܩܘܕܫ ܥܕܬܐ ܝܠܗ ܕܟܝܬܐ، ܬܡܝܙܘܬܐ، ܝܠܗ ܨܦܝܘܬܐ ܘܚܝܬܐ ܓܘ ܗܝܡܢܘܬܐ ܘܒܦܘܠܚܢܐ ܕܐܠܗܐ ܕܒܛܠܒܐ ܝܠܗ ܡܢܢ. ܣܒܒ ܒܐܡܪܐ ܝܠܗ: ܠܐ ܟܠ ܕܐܡܪ ܡܪܝ ܡܪܝ ܒܬ ܥܒܪ ܡܠܟܘܬܐ ܕܫܡܝܐ، ܐܠܐ ܡܢܝ ܕܥܒܕ ܒܨܒܝܢܐ ܕܒܒܝ ܕܫܡܝܐ. ܗܕܟܐ ܝܗܘܕܝ̈ܐ ܠܐ ܥܒܕ ܠܗܘܢ ܒܨܒܝܢܐ، ܠܐ ܢܒܝ̈ܐ ܘܠܐ ܡܠܦܢ̈ܐ ܘܠܐ ܐܘܪܝܬܐ. ܡܪܢ ܩܡ ܚܪܙܦ ܠܗ ܡܝܙܘ̈ܬܝܗܝ ܘܩܡ ܛܪܕ ܠܗܘܢ، ܘܐܚܪܢܐ ܠܝܬ ܠܗ ܪܙܝܘܬܐ ܒܕܐܢܝ ܕܒܚ̈ܐ ܕܦܝܫܝ ܕܒܝܚ̈ܐ ܩܐ استغلال ܘܩܐ ܬܓܪܘܬܐ. ܐܠܗܐ ܢܛܪ ܩܐ ܟܠܢ. ܐܠܗܐ ܚܡܝ ܒܢܘܢ̈ܢ ܒܢܬܢ.